ສະບາຍດີ ສະບາຍດີ ມື້ນີ້ຊິມາເຮັດແກງໄຂ່ ແກງໄຂ່ ຂ້ອຍເອົາ ຂ້ອຍມີຜັກຫຼາຍເນາະ ແລ້ວຂ້ອຍກໍເອົາຊອຍຜັກທຸກຢ່າງ ຄືມີຜັກເຊນາຣີ ຜັກກາດ ຫຼືວ່າມີເຫັດ ມີຫຍັງທີ່ວ່າມັນຢູ່ໃນຕູ້ເຢັນທີ່ວ່າມັນຊິເນົ່າຫັ້ນນະ ພວກເຈົ້າ ມາຊອຍ ແລ້ວກໍເອົາໃສ່ຊິບລັອກ ແລ້ວກໍເອົາເຂົ້າຟຣີເຊີມ້ຽນ. ບັດຍາມເຮົາຢາກກິນຫັ້ນ ຢາກເຮັດແກງຫັ້ນນະ ເຮົາກໍມາ ອັນນັ້ນ ຂ້ອຍກໍເລີຍມາເອົາກະລົດ ເພາະວ່າຕອນນັ້ນຫັ້ນ ກະລົດຫັ້ນມັນຄ້າຍໆວ່າມັນຊິບໍ່ເນົ່າຢູ່ແລ້ວເນາະ ບັດນີ້ຂ້ອຍຢາກໃຫ້ມັນມີສີສັນ ໃຫ້ມັນມີສີສັນ ຂ້ອຍກໍມາເອົາກະລົດຫັ້ນມາຊອຍໃສ່ນຳ ເປັນແກງໄຂ່ ໃສ່ກະລົດ ໃສ່ຜັກກາດ ໃສ່ຜັກເຊນາຣີ ອັນນັ້ນ ຫອມປ້ອມ ມີຫຍັງ ຂອງພວກເຈົ້າມີ ພວກເຈົ້າກໍໃສ່ໄປນຳກັນ ຄັນວ່າມັນຊິເນົ່າເນາະ ຄັນວ່າສົມມຸດວ່າເຮົາກິນບໍ່ທັນຫັ້ນນະ ຫຼືວ່າຜັກບົ່ວ ຜັກບົວໃບບໍ ມີຫຍັງຫັ້ນນະ ອັນນັ້ນ ກະຫຼ່ຳປີນຳ ກະຫຼ່ຳປີຫັ້ນ ລາງເທື່ອຊື້ມາແລ້ວກະຈົນວ່າເນົ່າກະບໍ່ໄດ້ກິນ ບັດນີ້ກະເລີຍເອົາມາເຮັດແບບນີ້ ເອົາມາປາດ ແລ້ວກະເອົາເຂົ້າໃສ່ຊິບລັອກ ຖົງຄົວເດີຫັ້ນແຫຼະພວກເຈົ້າ ພໍດີໄດ້ແກງໜຶ່ງ ພໍດີໄດ້ແກງໜຶ່ງ ໃນຄືນນີ້ ອັນທີ່ວ່າຂ້ອຍເຮັດຫັ້ນນະ ຂ້ອຍຊິເອົາຈັ່ງຊີ້ແຫຼະ ບັດນີ້ຕອນທີ່ວ່າຂ້ອຍເອົາເຂົ້າຫັ້ນນະ ມັນເລີດໃຫຍ່ໂພດເນາະ ຜັກກາດຂ້ອຍຫັ້ນນະ ມັນເລີດໃຫຍ່ໂພດ ອັນກ່ອນຂ້ອຍຊິເຮັດ ສະເພາະຂ້ອຍຊິມາຟັກບັກແຕງ ຂ້ອຍຊິມາຕຳບັກແຕງກ່ອນ ມາຟັກບັກແຕງຊິໄວ້ ເອົາໄວ້ຕຳກິນກັບປີ້ງຊີ້ນ ໂອ້ ມື້ນີ້ເຮັດຫຼາຍຢ່າງ ທັງແກງ ທັງຕຳບັກແຕງ ທັງປີ້ງຊີ້ນ ທັງແຈ່ວປີ້ງຊີ້ນ ທັງເຂົ້າຕົ້ມຜັດ ໂອ້ ອັນນັ້ນຫາກໍຊິຄິດອອກວ່າເຮັດຫຼາຍຢ່າງ ເພາະວ່າຄັນໄດ້ເຮັດກິນແລ້ວມັນເພີນໄປເດ້ພວກເຈົ້າ ມີຫຍັງກໍຢາກເຮັດໄວ້ ມີຫຍັງກໍຢາກເຮັດມ້ຽນ ບັກແຕງກໍຢ້ານວ່າຈັ່ງໃດຊິເນົ່າກ່ອນ ຊິບໍ່ໄດ້ກິນຊ້ຳ ວ່າແຕ່ຊິປີ້ງຊີ້ນກິນ ກໍເລີຍມີບັກແຕງ ມີບັກແຕງ ກໍເລີຍຊິຕຳບັກແຕງໃສ່ນຳ ທັງຕຳບັກແຕງແດ່ ທັງເຮັດແຈ່ວແດ່ ແລ້ວແຕ່ວ່າມັກກິນແບບໃດເນາະ ຈັ່ງຊັ້ນແຫຼະ ພວກເຈົ້າຢູ່ບ້ານ ອັນນັ້ນ ມັກເຮັດ ຄັນເຫັນຫຍັງຢູ່ໃນຕູ້ເຢັນກໍຢາກເອົາອອກມາເຮັດ ເຮັດແລ້ວກໍບໍ່ໄດ້ກິນພໍເທົ່າໃດເດ້ ກໍບໍ່ໄດ້ກິນພໍເທົ່າໃດ ຫາກິນເຮັດເທື່ອດຽວນີ້ກໍກິນເບິດມື້ເລີຍແຫຼະ ເຊົ້າສວຍແລງພຸ້ນແຫຼະ ເຮັດໄວ້ແລ້ວກໍເຮັດໄວ້ ແລ້ວກໍປະໄວ້ໜ້າໂຕະ ຢາກຍາມໃດກໍມາກິນ ຫາກຕ້ອງໄດ້ຫ້າງຫາກະກຽມໄວ້ແຕ່ເຊົ້າ ເພາະວ່າແຕ່ເຊົ້າມັນຍັງມີພະລັງ ມັນຍັງມີຄວາມຄິດຢູ່ ມັນນະ ຖ້າສວຍມາແລ້ວ ມັນບໍ່ຢາກເຮັດຫຍັງ ສວຍມາແລ້ວຢາກເຂົ້າສວນເດ້ບັດນີ້ ບໍ່ຢາກເຮັດຢູ່ເຮັດກິນເດ້ ຍາມມື້ເຊົ້ານີ້ກໍຢາກເຮັດຢູ່ ເພາະວ່າເຮັດໄວ້ກິນເດ້ ຖ້າບໍ່ເຮັດມັນກໍບໍ່ມີອັນກິນເດ້ເນາະ ບັດນີ້ເຮັດກິນລຽບຮ້ອຍໄວ້ແລ້ວ ມື້ແລງກໍຢາກເຂົ້າສວນເລີຍບັດນີ້ ບັກແຕງຂ້ອຍກໍ ໂອ້ ຈັກຂ້ອຍກໍໄປລືມຊອງບັກແຕງຂ້ອຍໄວ້ໃສ ຂ້ອຍກໍບໍ່ຈື່ ເອົາໄປບົງໄວ້ ໄດ້ຫ້າຫົກເບ້ຍອອກມາ ບັດນີ້ຊິໄປບົງໃໝ່ ຊອກຫາເມັດບັກແຕງບໍ່ເຫັນ ບໍ່ຮູ້ວ່າໄປລືມມ້ຽນໃສ ໂອ້ຍ ອັນນັ້ນ ຢ້ານໄດ້ໄປຊື້ເອົາ. ການດູແລໃຈຂອງຕົນເອງໃນປັດຈຸບັນ ຄືການດູແລໂລກທັງໃບຂອງເຮົາ ເພາະໂລກທີ່ເຮົາຮັບຮູ້ຖືກສ້າງຂຶ້ນຈາກສະພາບຂອງໃຈ. ຕຳບັກແຕງນີ້ ບາງຄົນເຂົາເຈົ້າກໍແບບທີ່ວ່າຊອຍເອົາເປັນຕອນຄໍແຄແລຫັ້ນນະ ແລ້ວກໍມາຕຳພໍຊົ່ວໆໜ້ອຍໜຶ່ງ ແລ້ວເຂົາເຈົ້າກໍເອົາມາກິນ ອັນນັ້ນກໍແຊບຄືກັນ ອັນນັ້ນກໍແຊບຄືກັນ. ບາງເທື່ອຂ້ອຍກໍເຮັດແບບນັ້ນແຫຼະ ແບບທີ່ວ່າໄດ້ຫຍ້ຳເປັນຕອນເນາະ. ຕຳໝາກແຕງຊຸດນີ້ບໍ່ມີບັກນາວ ບັກນາວໝົດ. ໄດ້ໄປຊື້ ບໍ່ແມ່ນໄດ້ໄປຊື້ ມີນ້ຳບັກຂາມຢູ່ລະ ກໍເລີຍໃສ່ນ້ຳບັກຂາມແທນ ກໍອອກມາກໍໂອເຄຢູ່. ຂອງຢູ່ບ້ານເນາະ ບາງເທື່ອມັນກໍບໍ່ທັນ ມີຫຍັງກໍເອົາໃສ່ກ່ອນ ມີຫຍັງກໍປ່ຽນ ອັນນັ້ນ ແປຮູບໄປກ່ອນ. ອັນໃດທີ່ວ່າມັນສົ້ມ ບໍ່ມີບັກນາວກໍເອົານ້ຳສົ້ມສາຍຊູໃສ່ແທນ ໃຫ້ມັນໄດ້ຕັດຄວາມຫວານເນາະ. ຕຳພວກນີ້ມັນກໍຕ້ອງມີສົ້ມມີຫວານ ມັນກໍຊິຄ່ອຍຊິວ່າມີລົດຊາດ. ແລະ ມີສັກສີ ແມ້ອະນາຄົດຈະຍັງຄົງໄມ່ແນ່ນອນ ແຕ່ໃຈກໍໄມ່ຕ້ອງເຮ່ຮ່ອນອີກຕໍ່ໄປ. ງານລ້ວນເປັນໂອກາດໃຫ້ໃຈຮູ້ຕົວ ແລະ ທຸກຄັ້ງທີ່ຮູ້ຕົວ ໃຈກໍກັບບ້ານໂດຍໄມ່ຕ້ອງເດີນທາງໄກ. ໃນຄວາມກັບບ້ານນີ້ ໃຈຈະເລີ່ມສະຫງົບຢ່າງໄມ່ຕ້ອງອາໄສເງື່ອນໄຂ, ໄມ່ຕ້ອງມີອະໄລພິເສດ, ໄມ່ຕ້ອງລໍໃຫ້ບັນຫາໝົດໄປກ່ອນ, ໃຈກໍສາມາດສະຫງົບໄດ້ທ່າມກາງຄວາມໄມ່ແນ່ນອນ. ຄວາມສະຫງົບເຊັ່ນນີ້ໄມ່ເປາະບາງ, ໄມ່ຖືກທຳລາຍ. ເມື່ອເຖິງຈຸດໜຶ່ງ, ໃຈຈະໄມ່ຖາມອີກວ່າຄວນຢູ່ກັບປັດຈຸບັນຢ່າງໃດ, ເພາະການຢູ່ໄດ້ກາຍເປັນທຳມະຊາດ. ນະ ບັດນີ້ກໍຊິມາຕຳໝາກແຕງພວກເຈົ້າ. ຕຳໝາກແຕງມັນມີແຕ່ບັກເຜັດ ມີແຕ່ບັກເຜັດແຫ້ງ ອັນນັ້ນ ເຜັດແຫ້ງ ຕຳໝາກແຕງກັບອັນ ບັກເຜັດແຫ້ງກັບຜັກກະທຽມ. ຂ້ອຍກໍມີປາແດກອັນຂອງອັນໂສພະນາ ອັນນີ້ບັກແຕງກັບບັກເດັ່ນຂ້ອຍ ອັນນັ້ນ ມີປາແດກຂອງໂສພະນາ ຊື້ອຸດໜູນເຂົາເຈົ້າ ອັນນັ້ນ ເບິ່ງມັນລະມີອັນ ມັນລະມີ expiration ເນາະພວກເຈົ້າ. ຂ້ອຍກໍບໍ່ຮູ້ວ່າປາແດກມັນມີ expiration ແຕ່ວ່າມັນກໍບໍ່ໄດ້ຂຽນວ່າ expiration ດອກ ມັນກໍຂຽນວ່າ ອັນ ແມ່ນຫຍັງ BB ແມ່ນຫຍັງບຸນີ້ແຫຼະ ຄືຊິແມ່ນ best time to use ບໍ ຫຼືວ່າຈັ່ງໃດ ອັນນັ້ນຂອງອັນປີ 2026 ນີ້ວ່າຊັ້ນ ທີ່ເຂົາເຈົ້າຜະລິດຫັ້ນແມ່ນ 2024 ມັນກໍຊິ 2 ປີເນາະ. ປາແດກແບບນີ້ນີ້ມັນນັ້ນ ມີຫຍັງ ມັນໝົດກຳນົດກໍເປັນເນາະ. ອັນນັ້ນນ້ຳບັກຂາມຂ້ອຍ ອັນນັ້ນຂ້ອຍນຶກວ່າປາແດກອັນ ອັນນີ້ມັນປາແດກຂອງ process food ເນາະ ມັນກໍຕ້ອງມີແຫຼະເນາະ. ອັນນັ້ນນີ້ແມ່ນກະປິ ກະປິຫວຽດ ຊື້ມາແຕ່ເມືອງລາວພຸ້ນເດີພວກເຈົ້າ ກິນກັບເຝີແຊບໆ. ອັນນັ້ນ ພວກອັນປາແດກທີ່ວ່າເຂົາເຈົ້າເຮັດຕົ້ມ ເຮັດປົນນ້ຳປົນຫຍັງມາ ແລ້ວມັນກໍມີອັນນັ້ນ ມັນບໍ່ຄືປາແດກທີ່ວ່າພໍ່ແມ່ເຮັດໄວ້ເນາະພວກເຈົ້າ. ປາແດກທີ່ວ່າເອົາແຕ່ເກືອກັບອັນຮຳໃສ່ ອັນນັ້ນບໍ່ມີ expire ເລີຍແມ່ນບໍ່? ແຕ່ວ່າປາແດກພວກນີ້ນີ້ ເຂົາເຈົ້າເອົານັ້ນເອົານີ້ໃສ່ ແລ້ວມັນເປັນ process ມັນລະເບິດກຳນົດກໍມີແດ່ເນາະ. ຂ້ອຍກໍຊື້ມາຕັ້ງວ່າບັອກໜຶ່ງ ຂ້ອຍກໍຫາກໍຊິສັງເກດວ່າມັນເບິດ ມັນມີເບິດກຳນົດ ຄິດວ່າເດ້. ເຖິງວ່າຊິບໍ່ເບິດກຳນົດ ກໍແບບວ່າ best time to use ກໍແປວ່າມັນນັ້ນ ໃຊ້ຮອດເຖິງເວລານັ້ນ ມັນກໍຍັງແຊບຢູ່ວ່າຊັ້ນຊະ. ແລ້ວກາຍນັ້ນແລ້ວມັນກໍຊິແລ້ວແຕ່ ມັນກໍຊິບໍ່ແຊບ ມັນກໍຊິເປັນປະມານນັ້ນແຫຼະເນາະ. ອັນນັ້ນ ນີ້ກໍຕຳໝາກແຕງລຽບຮ້ອຍແລ້ວບັດນີ້ນະ. ເມື່ອໃຈຢູ່ເປັນ ນີ້ຊິມາເຮັດແກງເດ້ບັດນີ້ພວກເຈົ້າ. ເຮັດແກງທີ່ອັນ ຜັກທີ່ວ່າຂ້ອຍເອົາອອກຈາກ freezer ຫັ້ນແຫຼະ. ຕອນຂ້ອຍຊອຍຫັ້ນນະ ຕອນຂ້ອຍຊອຍເຂົ້າຟຣີເຊີ ຂ້ອຍລະຊອຍຕອນໃຫຍ່ໂພດ. ບາດນີ້ຂ້ອຍກໍເລີຍຊິມາປາດໃຫ້ມັນນ້ອຍລົງ. ຕອນມັນບັກໃຫຍ່ ຂ້ອຍ ມັນນັ້ນຍັງເປັນນ້ຳກ້ອນຢູ່ ອັນນັ້ນ ນີ້ ມັນກໍແຕກພວກຈັ່ງຊັ້ນແຫຼະ ພວກເຈົ້າ. ເຮົາເອົາເຂົ້າໝໍ້ແລ້ວມັນກໍອ່ອນໃຫ້ເບິດຂຶ້ນແຫຼະເນາະ ແຕ່ວ່າຫາກຄ້າຍໆວ່າ ມັນຖືກຟຣີເຊີ ມັນຖືກນ້ຳແຂງແລ້ວມັນກໍເປັນນ້ຳ ແລ້ວບັດເຮົາໄປຕົ້ມແລ້ວມັນກໍອ່ອນຍວກກັນເບິດ. ແຕ່ຂ້ອຍກໍຍັງເອົາມາຊອຍນ້ອຍຢູ່ ເພື່ອວ່າຢາກໃຫ້ມັນນັ້ນຕອນນ້ອຍ. ອັນແກງນີ້ ແກງນີ້ກໍແຊບຫຼາຍເດ້ພວກເຈົ້າ ແກງນີ້ກໍໄດ້ ບໍ່ໄດ້ໃສ່ຫຍັງເດ້ ໃສ່ແຕ່ຜົງອັນ ຜົງອະລ່ອຍດີ ຜົງອະລ່ອຍດີກັບອັນເກືອ ກັບອັນຊີອິ້ວຂາວໜ້ອຍໜຶ່ງ. ລືມໃສ່ນ້ຳມັນໝາກງາ. ຖ້າໃສ່ນ້ຳມັນໝາກງານີ້ມັນກໍຊິຫອມແບບອັນນັ້ນ ຊຸບຂອງຈີນຫັ້ນນະ. ອັນນີ້ມັນແກງໄຂ່ ແກງໄຂ່ ແກງໄຂ່ໃສ່ຜັກ. ອັນນີ້ຂອງກິນ ບໍ່ແມ່ນກິນເຈຫວາ? ເຈນີ້ເຂົາບໍ່ກິນອັນ ເຂົາບໍ່ກິນນ້ຳປາບໍ ຫຼືຈັ່ງໃດ? ຂ້ອຍກໍບໍ່ຮູ້ ແຕ່ວ່າມັນບໍ່ມີຊີ້ນວ່າຊັ້ນຊະ ອັນນີ້ມັນບໍ່ມີຊີ້ນ ມີແຕ່ໄຂ່. ອັນພໍ່ບ້ານມັກໄດ້ແບບນີ້ ເພາະວ່າເພິ່ນວ່າມັນອ່ອນທ້ອງວ່າຊັ້ນ ມັນບໍ່ເຜັດບໍ່ເຄັມ ມັນບໍ່ລົດຈັດ ມັນບໍ່ສົ້ມ ບໍ່ປ່ຽວ ບໍ່ຫວານ ມັນແບບລົດແກງຈືດວ່າຊັ້ນຊະເນາະ ແກງຈືດ. ກໍເອົາສ່ວນຜັກມານັ້ນໃຫ້ເບິ່ງ ຜັກຂ້ອຍ ຂ້ອຍກໍຫາກໍຊິເກັບ ປົງອອກມາໃໝ່ອີກແລ້ວເດ້ນີ້. ອັນນີ້ແມ່ນອາໂວຄາໂດ ແກງນີ້ຂ້ອຍກໍໃສ່ເກືອກັບອັນຜົງ ອັນຜົງອະລ່ອຍດີ. ອັນນັ້ນ ຂ້ອຍກໍເອົາໄຂ່ໃສ່ສອງໜ່ວຍມາຕີມ້ຽນ. ຂ້ອຍຕົ້ມໃສ່ຂີງ ເອົາຂີງໃສ່ນຳເດີພວກເຈົ້າ. ຕົ້ມຂີງ ນ້ຳຟົດຂຶ້ນມາແລ້ວ ພວກເຈົ້າກໍເອົາຜັກທີ່ເຮົາຊອຍມ້ຽນຫັ້ນແຫຼະ ເອົາມາໃສ່ ໃສ່ກະວ່າເຫັດເຮົາມັນສຸກແລ້ວ ເຫັດເຮົາມັນສຸກແລ້ວ ແລ້ວກໍເອົາອັນນ້ຳອັນ ເອົານ້ຳປະສົມແປ້ງ ອັນນັ້ນ ແປ້ງມັນຫັ້ນນະ ແປ້ງຄອນສະຕາດນັ້ນນະ ເພາະວ່າເຮົາຢາກໃຫ້ນ້ຳເຮົາມັນນັ້ນຂຸ່ນໆ ກໍເອົາຊີອິ້ວຂາວໃສ່ໜ້ອຍໜຶ່ງ. ອັນນີ້ຜົງອັນ ພິກໄທເດ້ ອັນກາລິກພາວເດີເດ້. ອັນນີ້ແປ້ງທີ່ອັນຄອນສະຕາດ ເອົາບ່ວງໜຶ່ງ ແລ້ວກໍປົນກັບນ້ຳ ແລ້ວກໍມາຖອກໃສ່ຊຸບນີ້ ນ້ຳມັນຄ່ອຍຊິເປັນນັ້ນ ມັນຄ່ອຍຕົວະ ມັນຄ່ອຍຄືກັບອັນ ແມ່ນຫຍັງເກາະ ອັນ ຂ້ອຍກໍບໍ່ຈື່ລະ ທີ່ອັນເຂົາອັນເອົາໃສ່ໄກ່ ແມັດໂປເທໂຕ້ຫັ້ນນະ ເຂົາເຈົ້າຮ້ອງຫຍັງ ຂ້ອຍກໍບໍ່ຈື່ລະ. ມັນນີ້ໄຂ່ທີ່ວ່າເຮົາຕີມ້ຽນແລ້ວ ເຮົາຊິປຸງແລ້ວ ເຮົາກໍຄ່ອຍເອົາໄຂ່ມາໃສ່ເນາະ. ຖ້າເຮົາບໍ່ຕີມັນ ໄຂ່ມັນກໍຊິບໍ່ລະລາຍ ມັນຊິເປັນກ້ອນ. ມັນກໍຊິອອກມາປະມານນີ້ແຫຼະ ມັນກໍມີສີສັນ ມີກະລົດ ມີຂຽວ ມີເຫຼືອງ ມີສີອໍເຣນ ແຊບຫຼາຍເດີພວກເຈົ້າ. ໄປເຮັດກັນເດີ. ອັນນັ້ນ ບັດນີ້ຂ້ອຍມາເຮັດແຈ່ວອັນນັ້ນ ຂ້ອຍກໍມີອັນນັ້ນ ນ້ຳປາ ຫຼືວ່າປາແດກ ບັກເຜັດ ເຂົ້າເບືອ ແລ້ວກໍຜັກບົ່ວ ຜັກບົ່ວ. ເອົາ ຖ້າຜູ້ໃດມີຂ່າກໍເອົາຂ່າໃສ່ ຂ້ອຍບໍ່ມີຂ່າຜົງ. ຜູ້ໃດຢາກໃສ່ແຊບຫຼາຍກໍໃສ່ແປ້ງນົວໄປອີກ ຂ້ອຍບໍ່ໄດ້ໃສ່. ກໍມີເທົ່ານີ້ແຫຼະ. ເອົາ.